ຕ້ອນຮັບພີ່ນ້ອງເຂົ້າສູ່ຊ່ອງເອກະໄຊ Channel ພີ່ນ້ອງ. ມື້ນີ້ກໍເປັນວັນພະ ມື້ນີ້ກໍວັນພະ ວັນສິນໃຫຍ່ ວັນເພັນເດືອນ 7 ພີ່ນ້ອງ ເດືອນ 7 15 ຄ່ຳເນາະ. ມື້ນີ້ກໍພີ່ນ້ອງໃນຊຸມຊົນເຮົາກໍເຂົ້າວັດເຂົ້າວາເນາະ ທຳບຸນຕາມປະເພນີທີ່ເຄີຍເຮັດກັນມານະ ວັນສິນວັນພະກໍພວກເຂົ້າວັດເຂົ້າວາໃສ່ບາດ ທຳບຸນກັນເນາະ ມັນກໍເປັນວິຖີຂອງໄທພຸດເຮົາ. ຂະນະນີ້ກໍພີ່ນ້ອງເຮົາກໍເລີ່ມທະຍອຍເຂົ້າມາ ຂຶ້ນມາໃນສາລາໃຫຍ່ເລີຍເນາະ ປະປາຍພີ່ນ້ອງ ເພາະວ່າອາດຈະເປັນເພິ່ນມີຄາວຽກຄາງານກໍບໍ່ໄດ້ມາເນາະ ເພາະວ່າຊ່ວງນີ້ເປັນຊ່ວງໜ້ານາພີ່ນ້ອງ ເລີ່ມຈະລົງນາແລ້ວເນາະ. ຜູ້ເພິ່ນມີພາລະກິດເຮັດໄຮ່ເຮັດນາກໍບໍ່ໄດ້ມາເນາະ ກໍມີແຕ່ຜູ້ເຖົ້າຜູ້ແກ່ ຫຼືວ່າເພິ່ນຊິວ່າງເວັ້ນນັ້ນລະ ມາຈັງຫັນ ມາໃສ່ບາດເຊົ້ານີ້ເນາະ. ນີ້ກໍຄືເປັນເຈົ້າໜ້າທີ່ຮັບບໍລິຈາກເນາະ. ຂະນະນີ້ກໍມີການຕັກບາດຕາມປະເພນີພີ່ນ້ອງ ຫຼັງຈາກຮັບສິນແລ້ວກໍໃສ່ບາດຄູບາ ວ່າງ່າຍຊະ ໃສ່ບາດ ໃສ່ບາດແລ້ວກໍຖວາຍ ພັດຕາຫານເຊົ້າ ກໍຄືພາລະກິດເສັດສິ້ນເນາະ ສຳລັບວັນສິນນີ້ ວັນພະນີ້ເນາະ. ກໍເປັນວິຖີໄທບ້ານເຮົາພີ່ນ້ອງ ກໍບໍ່ມີຫຍັງຫຼາຍເນາະ ກໍເອົາບັນຍາກາດບ້ານໆນີ້ລະ ມາໃຫ້ເບິ່ງວ່າວັນສິນວັນພະ ພີ່ນ້ອງເຮົາມີຄວາມສາມັກຄີກັນສ່ຳໃດ. ນີ້ກໍຄືສຳລັບທີ່ພວກແມ່ອອກແມ່ຕົນເຮົາຈັດແຕ່ງໄວ້ເນາະ ກໍຊິໄດ້ຍົກໄປຖວາຍພັດຕາຫານເຊົ້າແກ່ຄູບາອາຈານ ແລ້ວກໍຄືເສັດພິທີສຳລັບວັນສິນນີ້ພີ່ນ້ອງ ກໍບໍ່ມີຫຍັງຫຼາຍ ເອົາບັນຍາກາດຊື່ໆເນາະ ແຕ່ລະບ້ານແຕ່ລະໝ່ອງຄືກັນບໍ່ເນາະ. ສຳລັບຄລິບນີ້ກໍຂໍຈົບຄລິບໄວ້ພຽງເທົ່ານີ້ລະພີ່ນ້ອງ ພົບກັນໃໝ່ຄລິບໜ້າເນາະ. ຂອບຄຸນທຸກໆທ່ານທີ່ຕິດຕາມນະ ສະຫວັດດີ.